ପୁଆ, ଇଟା ଗୁଟେ କେନ୍ ଜାଗା ପହଞ୍ଚି ଗଲି? ପୁରା ଲୋକ୍ ଖଚା ଖଚ ଭରିଛନ୍ ବୋଲୁଛେ। अबे कौन है बे तू? ପୁଆ ଗୋ, ରବିନା ଟନ୍। ଆଜ୍ଞା, ମୋର୍ ନାଁ ହଉଛେ ବାବା କେଚୁ। ଆଜ୍ଞା, ଆର୍ ମୋର୍ ଅଜାର ନାଁ ହଉଛେ ମେଛାଲୁ। ଏଟା ପକ୍କା ହାରାମି ବୁଢ଼ା, ଲାଇନ୍ ମାର ବୁଢ଼ା ଗୁଟେଟା। ଆଜି ତ କନିଆ ଦେଖି ଯିମୁ ବୋଲୁଥିଲା। ଯଦି କନିଆ ଦେଖି ଗଲେ ଡିଷ୍ଟର୍ବ କଲା, ବୁଢ଼ାକେ ବିଷ ଦି କରି ମାରିଦେବି। ଆର୍ ତାର ମାଇଝିକେ ମୁଇଁ ରଖବି, କାଁ ହଉଛେ ଗୁନେ? ଉଡ଼ି ବାବା। ତଲକେ ଆ ରେ। ଆନି ଯା, ଲାଜେ ହଉଛୁ। ଆଜି ତ କନିଆ ଦେଖି ଯିମୁ, ବୁଢ଼ାକେ ଟିକେ ଡାକବି। ଡାକସି ତା ବୁଆ। Hello, hello, hello. ମଞ୍ଚସ୍ଥ ହୋଇଯାଇଥିବା ଦୃଶ୍ୟରେ ହିରୋଙ୍କର କଳାରେ ଅତ୍ୟନ୍ତ ଖୁସି ହୋଇ ପଦ୍ମୀ ମାଝୀ, କ୍ଷୀର ମାଝୀ, ଭୁଲତା ମାଝୀ, ଆୟୁଷ ମାଝୀ ଓ ପୀୟୁଷ ମାଝୀ, ଏହି ପାଞ୍ଚ ଜଣ ମିଶି 50 ଗୋଟି ଭାରତ ମୁଦ୍ରା ପୁରସ୍କୃତ କରିଛନ୍ତି। ତତ୍ସହିତ କଲସାପଡ଼ାର କମଲ ମାଝୀ, ଲେପୁଲ ମାଝୀ, ଏ ଦୁଇ ଜଣ ମିଶି 25 ଗୋଟି ଭାରତ ମୁଦ୍ରା ପୁରସ୍କୃତ କରିଛନ୍ତି। ତାଙ୍କୁ ଆମ ଏହି କ୍ଷୁଦ୍ର ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଳା। ତଲକେ ଆ ରେ, ଡାକସି ବୁଆ ମଜାକେ, ଆଜି କନିଆ ଦେଖି ଯିବାର ଅଛେ। ଯଦି ଗୁଟେ ଫିକ୍ସ ହେଲା ବୋଲେ ହେଲା ନା ରେ ବୁଆ। ଇ ଗୋ ଅଜା, କେନେ ଗଲୁ ଗୋ? ଆନି ଗୋ। କେନେ ଗଲା ବୋଲୁଛେଁ? ହଗେଇ ହଉଥିଲା, ହଗେଇ ହଉଥିଲା, ଝାଡ଼ା ଫାଲ ଯାଇଥିବା। ଆରେ ବୁଢ଼ା, ଏ ବୁଢ଼ା, ଜଲଦି କା। ଏ ବାବା କେଚୁ। କେଁ ହେଲା ଗୋ? କେଁ ହେଲା ଡାକୁଥିଲି ବାବୁ? ଆଜି କନିଆ ଦେଖି ଯିମୁ କାଏଁ? ହଏ, ଯିମୁ ଯେ, ହେନ୍ତା ହରବର କାଏଁ ହଉଛୁ ବାବୁ? କାଏଁ କରବୁ, ଠେଙ୍ଗୁଆ ପିଲା, ହରବର ହେବାକେ ପଡ଼ବା। ହେ ବେଡ଼ା। ଧୀର ପାଣି ପଥର କାଟେ, ହରବଲ ହେଲେ ଆଣ୍ଠୁ ଫାଟେ। ଆରେ ବୁଆ ଫାଟେ। ଇ ପିଲା କେନ୍ତା କରି ଇଟା ଗୁଟେ ହେସି ଯେ ହରବର, ମୁଇଁ କିଛି ବୁଝି ନାଇଁ ପାରେ। ଯିମୁ ରେ ବାବୁ, କେନ୍ତା ହୋ ତମେ ଆଜ୍ଞା? ଯେଇଁ ତେଇଁ ତି ଛୋଟା ଦଉଛ ଯେ, ହାଁ? ବୁଝଲୁ ରେ ବାବୁ? ହଁ ଗୋ। ତୋର ଲାଗି ତ କନିଆ ଦେଖି ଯିମୁ। ହଏ। ଇ ଗାଁର ଯାତ୍ରା ପଡ଼ିଆନେ ଦେଖୁଛୁ ତ? ହଁ। କେନ୍ ଲୋକ ହେଲେ ଗୁଟେ ନାଇଁ ମିଲବା କା? ପୁରା ବଡ଼ମା ମାନେ ପୁରା ଖଚାଖଚ ଭରି ହେଇଛନ୍ ନା ବୋଲୁଛେଁ। ଇ ବାଟେ ତ ଆସବେ କେତେଟା ଦେଖବୁ। ହଏ। ଯେନ୍ଟା ତୁଇ ମନ କରବୁ ତାକେ ମୁଇଁ ଆନିଦେବି ତୋର ଲାଗି, ହେଲା? ଠିକ୍ ଅଛେ। ହଏ। ହଁ। ଆର୍ ହରବର ତୁଇ ନାଇଁ ହନୁ ବାବୁ। ଯେ କେନ୍ତା କରମୁ ଗୋ? ମୋର୍ କଥା ଟିକେ ମାନ। ହଁ। ଆ, ଇ ଡେଲା ବାଟେ ବସୁ। ତୋକେ ଯେନ୍ଟା ମନ ଲାଗବା ମୁଇଁ ଆନିଦେବି ତାକେ, ହେଲା? ଆ। ପିଠା ଗାଏନେ, ଇ ବାଟେ ଲୋକ୍ ଗଦା ଗଦା, ଇଆଡ଼େ ଦେଖିଲେ ଲୋକ୍ ଗଦା ଗଦା। ଏ ମା, ମତେ ତ ଏଇ ପିଲାମାନେ ଟୋଚୋ ଟୋଚୋ ଆଇକ୍ ମାରୁଛନ୍। ମତେ ଦେଖିକରି ଲାଜ ଲାଗ୍‌ଛେ ରେ ମା, ମୁଇଁ ମରି ଯାଏସି ସତେ କାଏ। ଏ ବାରେ, ଇ ବାଟେ ଦେଖିଲେ ଜୁଆନ ଜୁଆନ ଧଙ୍ଗରା ପିଲାମାନେ, ଦେଖିଲେ ଟୁକେଲ ମାନେ, ସତେ ଗୋ, ମୁଇଁ ରସି ଯାଏସି, ମରି ଯାଏସି ମୋର୍ ଭାଇ କି। ଦେଖ ତ, ଇ ଦଇବ ରାଣୀ କେଡ଼େ କରମ କଲା ଯେ, ମକେ ମୁନୁଷ ନାଇଁ କଲା କି ମେଇଜି ନାଇଁ କଲା, ଛେଲ୍ ନାଇଁ କଲା କି ମେଢ଼ା ବି ନାଇଁ କଲା। ଆମର ଇ ନାନୀ, କାକି, ଆଇ ମନକେ କେଡ଼େ ସୁନ୍ଦରା ସୁନ୍ଦରା ଗୋସିଆ ମାନେ ମିଲିଛନ୍। ମୋର୍ ଭାଗ୍ୟେ ରିକ୍ସା ବାଲା କି ହେ ୟୁଟ୍ୟୁବର ଗୁଟେ ବି ନାଇଁ ମିଲବାର। ବଉଲା ମକର, ବଉଲା ମକର, ଏ ମୋର୍ ଶାମକଟା ଗଜାମୁଗ ବାଲି ଫୁଲ, ଆସ ତ ହୋ ଝଟପରି। ବଉଲା ମକର, ବଉଲା ମକର, ଏ ମୋର୍ ଗଜାମୁଗ ବାଲି ଫୁଲ, ଶାମକଟା ଜହ୍ନି ଫୁଲ, ଆସ ତ ହୋ ଝଟପରି। ଆମେ ମୁନୁଷ ନାଇଁ ସେ କି ନାଇଁ ସେ ଧାଙ୍ଗିରି, ଆମେ ଶୁଖୁଆ ନାଇଁ ସେ କି ନାଇଁ ସେ ଚିଙ୍ଗିରି। ବଉଲା ମକର, ମୋର୍ ଶାମକଟା ଗଜାମୁଗ ବାଲି ଫୁଲ, ଆସ ତ ହୋ ଝଟପରି। ହଉ ରେ, ହଉ ରେ, ଜାଜର କନିଆ ବଉ ରେ। ଛେଲ୍ ନାଇଁ କଲା କିମ୍ବା ମେଢ଼ା ନାଇଁ କଲା, ଛେଲ୍ ନାଇଁ କଲା କିମ୍ବା ମେଢ଼ା ନାଇଁ କଲା, ଦେଖ ଇ ଦଇବ ରାଣୀ କେଡ଼େ କରମ କଲା। ତୋର ଆଏଖ୍ କାନ୍ ଫୁଟି ଯାଉ ରେ ଦଇବ। ତୋକେ ଖାଇବା ଅରନ୍ ପିନ୍ଧବା ବସ୍ତର ନାଇଁ ମିଲୁ। ମକେ ମେଇଜି ନାଇଁ କଲୁ କି ମୁନୁଷ ନାଇଁ କଲୁ। ମୁଇଁ କାର କୁଟିକେ ନାଇଁ ହେଲି ରେ ମା, ମୁଇଁ ମରି ଯାଇସି, ଲାଜ ଲାଗ୍‌ସି। ବଉଲା ମକର, ବଉଲା ମକର, ଏ ଶାମକଟା ଗଜାମୁଗ ବାଲି ଫୁଲ, ଆସ ତ ହୋ ଝଟପରି। ଆମେ ମୁନୁଷ ନାଇଁ ସେ କି ନାଇଁ ସେ ଧାଙ୍ଗିରି, ଆମେ ଶୁଖୁଆ ନାଇଁ ସେ କି ନାଇଁ ସେ ଚିଙ୍ଗିରି। ବଉଲା ମକର, ଶାମକଟା ଗଜାମୁଗ ବାଲି ଫୁଲ, ଆସ ତ ହୋ ଝଟପରି। ଏ ମା, ଘିନଲି କଦଲୀ, ଖାଇଲି କଦଲୀ, ହିଟେଇ ଦେଲି ଯେ ଚୋପା। ଘିନଲି କଦଲୀ, ଖାଇଲି କଦଲୀ, ହିଟେଇ ଦେଲି ଯେ ଚୋପା। ପିଲା ହଉ କି ଟୁକି ହଉ। ବଉଲା ମକର, ବଉଲା ମକର, ଶାମକଟା ଗଜାମୁଗ ବାଲି ଫୁଲ, ଆସ ତ ହୋ ଝଟପରି। ଆମେ ମୁନୁଷ ନାଇଁ ସେ କି ନାଇଁ ସେ ଧାଙ୍ଗିରି, ଆମେ ଶୁଖୁଆ ନାଇଁ ସେ କି ନାଇଁ ସେ ଚିଙ୍ଗିରି। ବଉଲା ମକର, ଶାମକଟା ଗଜାମୁଗ, ଆସ ତ ହୋ ଝଟପରି। କେଛୁ? ଦେଖିଆ, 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 ଦେଖିଆ। କେଁ ହେଲା ଗୋ? ଦେଖ ନୁ, ଆସିଛେ ଯେ ଗୁଟେ। ଦେଖିତେ କାକଲି, ଦେଖ, ମନକେ ଗଲା କେଁ ଯେ। ଏ ବାବା କେଛୁ। ଦେଖ ରେ, ମନକେ ଗଲା କି ନାଇଁ ଯେ, ଦେଖ। ଇଟା ତ ପୁରା ରବିନା ଟନ୍ ଟନ୍ ଟା ଦିଶୁଛେ। ଯେ ତୁଇ ଟିକେ ବୁଝା ଗୋ। ହେ ବାବୁ ରେ, ତକା ଇଟା ନାଇଁ ଚଲେ। ହଏ ଗୋ। ତୁଇ ଯା, ଇଟାକେ ମୁଇଁ ଦେଖୁଛେ। ମୁଇଁ ଦେଖୁଛେ, ହଁ? ତୁଇ ଥ। ହଏ ଗୋ। ହଏ ଗୋ, ମୋର୍ କାନେ ନାଁ ନାଇଁ ନା କେଁ? ପଚାରୁଛେଁ ଗୋ, କାଁ ନାଁ ବୋଲୁଛେଁ? ମୋର୍ ନାଁ ମନ୍ଦାର ରେ ମା, ମନ୍ଦାର, ଗୁଭା ମନ୍ଦାର। ଗୁଭା ମନ୍ଦାର? ହଏ ଗୋ। ବାଃ, କେଁ ନାଁ ଗୁଟେ ପାଇଛ୍ ଗୋ। ତାର୍ ସୁଖେ ମୁହଁ ଯେନ୍ତା ଆର୍ ସେ ଫୁଲର୍ ନାଁ ବି ହେନ୍ତା। ସତେ ଗୋ ମା? ହଏ, ହଏ। ଏ ମା, ଇ ବୁଢ଼ା କାଏ ବୋଲୁଛେ, ମୁଇଁ ସରି ଯାଇସି ରେ। ଏ ବାଃ, ନାଇଁ ସର ଗୋ, ନାଇଁ ସର। ଏ ମା, ମକେ ଦେଖଲାକେ ତ ମୋର୍ ଦେହ ମୁଡୁ ନିତିରି ଯାଉଛେ ଗୋ। ବାଃ, ତମକେ ଦେଖଲାକେ ତ ମୋର୍ ଝାଲ ଫାଲ ଆର୍ କାଁ କାଁଟା ବି ନିତିରି ଯାଉଛେ। ସତେ କାଏ? ହଏ। ଯେ ଶୁନ ତ। ହଁ, ହଁ, କହ ତ। ତମକେ ଦେଖଲା ବେନୁ ମୋର୍ ମନ୍ ତ ରୁକ୍ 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 ହଉଛେ। ହେନ୍ତା କଥା ନାଇଁ କହବ ଗୋ, ମତେ ଲାଜ ଲାଗୁଛି। ନାଇଁ ଲାଜ, ବେଡ଼ି ଲାଜୁଛି, ଗଲା ରେ। ଗଲା, ଗଲା, ଲାଜୁଛି ବେଡ଼ି। ନାଇଁ କି ମା, ଲାଜ ଲାଗୁଛି। ନାଇଁ ଲାଜ, ମୋର୍ କାଁ ଲଗେ ଲାଜ ହୋ। ଆମେ ତ ପୁରୁଣା ଲୋକ୍, କାଁ ଲାଜେ ଖୁଜେ ହେସ? ହେଁ? ଯେ କାଁ ବୋଲଥିଲ ଗୋ? ଯେ ମୋର୍ ଲାଗି ଆଏବ କାଁ? ଏ ମା, ତମର୍ ଲାଗି? ହଏ। ନାଇଁ ରେ ମା, ନାଇଁ। ଇ ଗାଁର୍ କେତେ ପିଲା ମତେ ମନ୍ କରୁଛନ୍, ତ ମୁଇଁ ନାଇଁ ଯାଉଛେ। କେ ବୋଲଛେ ମିଠେଇ ଘିନି ଦେବି, କେ ଦେବେ ସାକରା ଘିନି ଦେବି, କେ ମୋବାଇଲ ଦେବି ବୋଲଛେ। ତମେ ମତେ କାଏଁଟା ଦେବ ଝି? ବୁଆ, ମୁଇଁ ଖାଣ୍ଟି ସମ୍ବଲପୁରୀ ଗୁଟେ ଘିନି ଦେବି। ଖାଣ୍ଟି ସମ୍ବଲପୁରୀ ଗୁଟେ ଘିନି ଦେବି। କେତେ ଦାମରଟା ଘିନି ଦେବ ଯେ? କେତେ ଦାମ ତ 3-4 ହାତ ଥିବା ତ ହେଟା ତ ଘିନି ଦେବି ଆର୍। ଏ ମା, ଆଜିକାଲି ସମ୍ବଲପୁରୀ ଜାଣିଛ? ହଁ। 20,000, 25,000 ଟଙ୍କା। ବୁଆ, 20,000, 25,000 ଦ। ହେଟା ତ କମ୍ ହେଲା। 500-700 ଗୁଟେ ଦେବି ଆର୍ ଘିନି ଦେବି, ହେଲା। ହଉ, ହଉ, କାଁ ବୋଲୁଥିଲ? ହଏ ଯେ, ତମକେ ଦେଖଲା ବେଲୁ ତ ମୋର୍ ମନ୍ ତ ଡୁକୁ ଯାଉଛେ। ହେ କଥା ନାଇଁ କହ, ଆର୍ କାଣା କାଣା କହ। ଆଗୋ ପ୍ରେମିକା ୟେଙ୍ଗେ ୟେଙ୍ଗେ, ଆଗୋ ପ୍ରେମିକା ୟେଙ୍ଗେ ୟେଙ୍ଗେ, ତୁମଠାରେ ମନ ମାତିଛି। ଆହେ ପ୍ରେମିକା ରେଙ୍ଗେ ରେଙ୍ଗେ, ଆହେ ପ୍ରେମିକା ରେଙ୍ଗେ ରେଙ୍ଗେ, ତୁମକୁ ମୁଁ ଭଲ ପାଉଛି। ଆଗୋ ପ୍ରେମିକା ୟେଙ୍ଗେ ୟେଙ୍ଗେ, ତୁମକୁ ମୁଁ ଭଲ ପାଉଛି। ସତେ କାଁ ଗୋ? ଏ ମା, ତମରଟା ଆର୍ ମୋରଟା ମିଶି ଗଲେ ନା, କେନ୍ତା ଡବାଲ ଡବାଲ କରୁଛେ। ହଁ, ମୁଇଁ ବି ଭାବୁଥିଲି ନା। ଏ ମା। ସତେ କି ଗୋ ମନ ରାଣୀ ମନେ ରଖିବ, ଏ ବୁଢ଼ାକୁ ତମେ ସତେ ଭଲ ପାଉଛ? ସତେ କି ଗୋ ମନ ରାଣୀ ମନେ ରଖିବ, ଏ ବୁଢ଼ାକୁ ତମେ ସତେ ଭଲ ପାଇବ? ସତେ କହୁଛି ୟେଙ୍ଗେ ୟେଙ୍ଗେ, ସତେ କହୁଛି ୟେଙ୍ଗେ ୟେଙ୍ଗେ, ତୁମଠାରେ ମନ ରଖିଛି। ଆହେ ପ୍ରେମିକା ରେଙ୍ଗେ ରେଙ୍ଗେ, ଆହେ ପ୍ରେମିକା ରେଙ୍ଗେ ରେଙ୍ଗେ, ତୁମଠାରେ ମନ ମିଶିଛି। ଆଗୋ ପ୍ରେମିକା ୟେଙ୍ଗେ ୟେଙ୍ଗେ, ତୁମଠାରେ ମନ ମାତିଛି। ସତେ ଗୋ, ତମେ ବଡ଼ା ଷ୍ଟରଙ୍ଗ ଅଛ ବୁଆ। ବୁଆ, ମୁଇଁ କେନ୍ତା ଷ୍ଟରଙ୍ଗ ନାଇଁ କହ ଆଜ୍ଞା। ବୁଢ଼ା ବେଲେ କାଁ କରବ? କେନ୍ତା ଷ୍ଟରଙ୍ଗ ଦେଖୁଛ? ଯେ ତମର ଆମର ତରା ତରା କିଏ ହଉଛେ ହେଟା? କେନ୍ ତରା ତରା? ବଡ଼ା ସୁନ୍ଦରା ମୁନ୍ଦରା ଗୁଲଗୁଲିଆ ପିଲା ଗୁଟେ ଗୋ। ହେଟା ବେଡ଼ାଟା ମୋର୍ ନାତି କାଁ କରବାକେ ଦେଖେ ହଉଛେ ବସ୍। ଖାଇଦେଲା ରେ ଇଟା। କାମ ମୁଇଁ କେନ୍ତା କରି ପଟାସି ବୋଲଛେ, ସେ ପିଲା ଦେଖେ ହଉଛେ। ନାଇଁ ଗୋ, ବଡ଼ା ସୁନ୍ଦରା ପିଲା, ଗୁଲଗୁଲା ପିଲା ଗୁଟେ। ହଏ। ସେନେ ଡାକ ନିକେ, ଆଇସ୍କ୍ରିମ୍ ଘିନି ଦେବି। ଛି, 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 ହେ ପିଲାକେ ନାଇଁ ଡାକ, ବଡ଼ା ଆଇଁଷିଆ ପିଲା ହେଟା। ଆଇଁଷିଆଟା? ହଏ। ଏ ମା, ଆଇଁଷ ଖୁବ୍ ଖାଇସି କେଁ? ଖୁବ୍ ଖାଇସି ବେଲେ ଆର୍ ନାଇଁ ବୁଝବାର୍, ବୁଢ଼ୀ ଶାଣୀ ହେଲା ଲୋକ୍ ବି ନାଇଁ ବୁଝବାର୍। କାଁ କରବି ରେ ମା, ମକେ ତ ବୁଢ଼ୀ ହେଲେ ବି ଧାଙ୍ଗରାକେ ମନ୍ ଲାଗୁଛେ। ହଏ ଯେ, ଶୁନ, ଶୁନ, ତମର ମୋର କଥା ଏ ଟୁରାକେ ନାଇଁ କହେବ। ହେଁ? ଆରେ, ଯେ ତାର୍ ଲାଗି ଗୁଟେ ସେଟିଂ କରିଦେବ, ହେଁ? ଟିକେ ଡାକ, ଏ ଧାଙ୍ଗରା। ଆରେ ବାବୁ। ଆସନି ହୋ, ତମର ନାଁ ଗା ଟିକେ ଶୁନବା। କାଁ ହେଲା ଗୋ? ଏ ମାରେ, ଜରେଲ ମାଛ ପରା ବିଛୁଡ଼ି ଯାଉଛେ। ଏ ମା। ଚମକି ଯାଉଛେ। ଛା, ଛା, ଛା କରିଦେଉଛେ। ଏ ପିଲା ହେନ୍ତାଟା ନା। ପୁରା ବେର୍ ଡେଗି ବୁଲୁଛେ, ବେର୍ ଡେଗି ବୁଲୁଛେ ପିଲା। ଏ ବାବୁ। କାଁ ହେଲା ଗୋ? ତମର ନାଁ କାଁ ନା ଗୋ? ମୋର୍ ନାଁ? ହଏ। ବାବା କାଚୁ। ଲିକ୍ କାଚୁ। ତୋର ବୁଆ କାଚୁ। ବାବା କାଚୁ। ଏ ମା। ଏ ପିଲା ଖାଇଦେଲା। ଇ ପିଲା ବୁଢ଼ା ବା। ଏ ମା, ସତ୍ କହୁଛ ଗୋ? ହଏ। ହେ ପେଟ୍‌କେ ସାଙ୍ଗେ ସାଙ୍ଗେ ଖୁସଲି ଗଲା ଯେ ବଟମ ଦିଛେ କି ନାଇଁ ଯେ। ଭଲେ ମୁଇଁ ପଛ୍ ବାଟେ ଦେଖିଲି, ଆଗ୍ ବାଟେ ନାଇଁ ଦେଖି। ଆଗ୍ ବାଟେ ଦେଖିଥିଲେ ମୁଇଁ ସରମି ଯାଇଥିତି ରେ ବା। ଏ ପିଲା କାଏଁ ଯେ ହେନ୍ତା ହେସି ବୋଲୁଛେଁ। ମୁଇଁ ବୁଡ଼ି ଗଲି ନା। ଏ ବାବା କେଚୁ, ଯା, କାଏଁ କଥା ହେବାର ଅଛେ ହ। ମୁଇଁ ଚାଲଲି ବୁଢ଼ା। ଠିକ୍ ଅଛେ ଗୋ, ତୁଇ ଚାଲ୍। ମୁଇଁ ଯାଉଛେଁ। ନାସ୍ତା ନା। ହଏ। ଯେ ଶୁନ୍, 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 ଶୁନ୍। କାଁ ହେଲା? ତୁଇ ଯା ତ, ମୋର୍ ଖଣେ କାମ ଅଛେ। ଏ ବୁଆ, ଯିବାକେ ପଡ଼ବା। ଯା, ଯା, ଯା। ଠିକ୍ ଅଛେ। ହଁ ଗୋ। ଏ ମା, ମକେ ଚାଲି ଯିବା ପିଲାମାନେ ବି ହାତ ମାରୁଛନ୍ ରେ ମା। ଏ, ମୋର୍ ବୁଢ଼ୀକେ କିଏ ହାତ ମାରଲ ହୋ? ତମେ ଏନ୍ତା ନାଇଁ ହେବ ତ। ମୁଇଁ କେତେ ଯତନରେ ସୁନ୍ଦରୀ କରି, ସୁତ୍ରେ କରି ଆନୁଛେଁ। ନାଇଁ ମାର ହାତ, ନାଇଁ ମାର, ଇଟା ମୋରଟା ଏ। ହେଥିର୍ କାଜେ ତ ମୁଇଁ ଯାତ୍ରା ନାଇଁ ଦେଖି ଯାଏ ବଲସି, ଇ ଯାତ୍ରା ଦେଖାନେ ହେନ୍ତା ନା। ବୁଆ ଗୋ। ଯାତ୍ରା ଦେଖାନେ ତ କାଏଁ କରବୁ, ଠେଲା ପେଲା ଟିକେ ହେସି ନା। ଯେ ଶୁନ ତ, ମୋର୍ ନାତିର୍ ଲାଗି ଠିକ୍ କଲେ କାଣା ପଡ଼ବା କହ? ତମର ନାତି ଲାଗି କାଏଁଟା ଠିକ୍ କରବି? ତାର୍ ଲାଗି ମେହେଜି ଗୁଟେ ଠିକ୍ କରିଦେବ। ମେହେଜି ଗୁଟେ? ହଏ। ଏ ମା, ଇ ଗାଁନେ ମୋର୍ ଭଏନ୍ ମାନେ କେଡ଼େ ସୁନ୍ଦରା ସୁନ୍ଦରାଟା ଅଛନ୍। ହଏ, ଯେ ସବକେ ନାଇଁ, ସେ ଗୁଟେ ଠିକ୍ କରିଦେବ। ହଁ, ହଁ, ସେ ଯାକେ ଚଏସ୍ କରବା ତାକେ କହେବ। ହଏ, ହଏ। ଯେ ଶୁନ ଗୋ, ହଁ। ମାହଲିଆ ନାଇଁ ହୁଏ। କେନ୍ଟା ସେ ଦରକାର? ଆଜିକାଲି ହଗଲେ ପଇସା, ଖାଇଲେ ପଇସା, ଗାଧଲେ ପଇସା, ଚାଲଲେ ପଇସା, ସବୁ କାମର ଲାଗି ପଇସା ଦରକାର। ହଁ, ପଇସାର କଥା ତ। ବାବୁ ନାଇଁ ଦେଲେ ବାବୁ ନାଇଁ ହୁଏ। ହଁ, ଦେବି, ହେଟା କାଏଁ ଚିନ୍ତା। ମୋର୍ ଲାଗି ଗଦା ଗଦା ପଇସା ଅଛେ। ସତେ କେଁ? ହଏ। ଖୁଲା ଗୋ, ଖୁଲା। ହଁ, ଦଉଛେ ଥବ। କେନେ ଗଲା ରେ? ଦୁର୍ଘୁଟି ଯା, ଅଲଗେ ବସ୍, ପଇସା ନାଇଁ ହେଲେ ଖାସ୍ ଖା। ଏ, ମନ୍ଦାର, ହେନ୍ତା ନାଇଁ ବୋଲ, ମୋର୍ ମନ୍ କେତେ କଷ୍ଟ ହଉଛେ। ପଇସା ନାଇଁ ହେଲେ ବେପାର ନାଇଁ ହୁଏ। ନାଇଁ, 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 ହେନ୍ତା ନାଇଁ ବୋଲ। ମୁଇଁ 500 ଗୁଟେ ଧରିଥିଲି, କିଏ ନେଲା, କେନ୍ ଲଗେ ପଡ଼ିଗଲା ବୋଲୁଛେଁ। ହେଟା ମୋର୍ ନାତି କେ ଧରିଥିବା। ହଏ ଯେ, ତମର ଫୋନ୍ ପେ ନମ୍ବର ଅଛେ କାଏଁ? ମୋର୍ ଫୋନ୍ ପେ ନମ୍ବର? ହଏ। ଓହୋ, ମୋର୍ ଥବ ଚିପା ଯନ୍ତାର ବାହାର କରସି। ହଁ, ବାହାର କର, ବାହାର କର। ହଁ। ଥବ ଚିପସି। ହଁ। ହଁ, 0011। 0011, ହଁ। 9933। 9933। ହଁ। ଜିରୋ ଦୁଇଟା। ଜିରୋ ଦୁଇଟା। ଆର୍ 1। 1। ହଁ, ହେଲା ତ? ହଁ, ହେଲା, ହେଲା, ହେଲା। ଦେଖ, ଭଲ୍ କରି ମନେ ରଖ। ହଁ, ହଁ। ଚିପି ଦେବି ଯେ ଯିବା ନା, ହେଁ? ହଁ, ଦେଖ, କେନ୍ କେନ୍ ବାଟେ ନାଇଁ ଫିସଲେଇବ, ଲଗାଇ ନାଇଁ ଦେବ ନା। ଏ ହେ, ଆମରଟା ଯେଇ ଯେଇ ପୁରା ସଫା ହେଇଛେ ନା ବାଟ ଘାଟ। ସିଧା ସିଧା ଯାଇସି ନା, ବୁଝିଲ? ଏନା ତେନା ନାଇଁ ହୁଏ। ମୋରଟା ବି ଜଲଦି ଲାଗସି ଗୋ। ହଁ। କେବେ ଫେଲ୍ ବେଲ୍ ନାଇଁ ହୁଏ। ହଁ, ହଁ, ମୁଇଁ ଯାଉଛେଁ ଘରକେ। ହଁ। ଇ ପିଲା ଆସୁଛେ, କାଏ କାଏ କଥା କହିବା ଯେ। ମୁଇଁ ବି ନେଟୱାର୍କ ଡାଇରେକ୍ଟ ଥିବି ନା। ମୁଇଁ ଯାଇସି ନା, ହେଁ? ହଉ, ହଉ। ଏ ଧନ, ତମକେ ବି ଆଜ୍ କାଲ୍ ନାଇଁ ଦିଶବାର କେ ହୋ? ନାଇଁ ଗୋ, ମୁଇଁ ବି ଅନ୍ଧ ହେଲି ନା ଟିକେ। ଯେ, ଆମ ଦଦା କାଏଁ ବୋଲୁଥିଲା ଗୋ? ନାଇଁ କହ ନା, ହେ ବୁଢ଼ା ତ ମକେ ଫସେଇବାକେ ବସିଥିଲା। ତା ପକ୍କା ହରାମି ବୁଢ଼ା, ଲାଇନ୍ ମାରୁ ବୁଢ଼ା ଗୁଟେ। ହେଟାକେ କେବେ ବିଷ ଦି କରି ମାରିଦେବି। ହଇ, ହଇ, ହେ ବୁଢ଼ା ହେନ୍ତାଟା, ଶୁଣ ନୁ। ହଁ ଗୋ। ହେ ବୁଢ଼ାକେ ମୁଇଁ ବିହା ହେଲେ ବି ବିଷ ଖଣ୍ଡେ ଦେମୁ ଆର୍ ମାରିଦେମୁ। ତମେ ମୁଇଁ ଘର କରମୁ ଗୋ। ଠିକ୍ ଅଛେ। ହଇ, ହଇ। ଯେ କାଏଁ କରବ ଗୋ? ଅସୁବିଧା ଗୁଟେ ହେଇଗଲା ନା। ଅସୁବିଧା? ତମେ ତ ଚୁମ୍ମା ଚାଟା ହେଇଦେଲ ନା ଆରୁ। ଓ, ଆଜିକାଲି ହେନ୍ତା କଥା ନାଇଁ ଜାନ। ଗୁଟେକେ ଭଲ୍ ପାଉଥିସନ୍ ଗୁଟେକେ, ଆର୍ ବିହା ହେସନ୍ ଅଲଗା ଜାଗାରେ। ହେଟା ମାମୁଲି କଥା ଏ। ଯେ କେନ୍ତା କରମୁ ଗୋ? ହଁ। ଯେ ଠିକ୍ ଅଛେ। ତମେ କାଏଁ ବୋଲୁଥିଲ ଯେ? ଯେ ମକେ ଗୁଟେ ସେଟିଂ କରିଦେବ କିନି ବୋଲୁଛେଁ। ତମକେ ସେଟିଂ କରିଦେବି? ହଏ ଗୋ। ହଁ, ଏ ବୁଆ, ମୁଇଁ ଥାଇ ଥାଇ ତମେ କାହାକେ ସେଟିଂ କରବ ଯେ? ବୁଆ ଗୋ, ରବିନା ଟନ୍ ଟନ୍। ତମେ ହେବୁ ରବିନା ଟନ୍ ଟନ୍ ବୋଲେ ମୁଇଁ ହେବି ଅକ୍ଷୟ କୁମାର। ଠିକ୍ ଅଛେ, ମୁଇଁ ସେଟିଂ କରିଦେବି ଯେ ପଇସା ନାଇଁ, ଦାବୁ ନାଇଁ ଦେଲେ ବାବୁ ନାଇଁ ହୁଏ। ପଇସା? ହଇ। ଅଛେ। ଅଛେ ତ? ଅଛେ। ଦିଅ। ଏ କେତେ ଟଙ୍କା ଦେବି ଗୋ? ଦିଅ 3 କୋଡ଼ି 15 5। ନାଇଁ ନା ରେ ବୁଆ, 110 ଟଙ୍କା ଅଛେ। ଏ ଆଇ, ଟିକେ ଇ ବାଟେ ଆ ଗୋ। କାଁ ବୋଲୁଛ ଗୋ? ଦେଖ, ପଇସା ଦେଇଛେଁ, ଯଦି ସେଟିଂ ନାଇଁ କରିଦେଲୁ ବୋଲେ ତୋକେ ଲିପକି ଝାଡ଼ି ଦେବି। ନାଇଁ ଗୋ, ଏ ମା, ମତେ ଝାଡ଼ବୁ? ହଏ ଗୋ। ନାଇଁ ଗୋ, ନାଇଁ। ମୁଇଁ ତୁଇ ଯେନ୍ ପଇସା ଦେଇଛେ, ମୁଇଁ ସବୁ କାମ କରିବି। ହଁ, ଠିକ୍ ଅଛେ, ମୁଇଁ ଆଉଛେ, ହେଁ? ହଁ, ହଁ। ହଁ, I love you go. I love you too. ଦେଖ ତ ରେ ମା, ମୁଇଁ ହେଲେ କମ୍ ଅଛେ କାଁ? ମୁଇଁ ହେଲେ ସୁନ୍ଦରୀ ନାଇଁ ସେ କାଁ? ମୁଇଁ ବି ଢାଙ୍ଗରିଟା, ଢାଙ୍ଗରିଟା, ଢାଙ୍ଗରିଟା। ସାଲେ ମାନେ ଲୋକର ଝି ଭାଇନକେ ମାହାଲିଆ ପଡ଼ିଛେ। ବାଘ ଧରା, ଗଜା ଟୁରା, ଅଲାପ ବେଇସା, ନିଆ ଗେଲା, ଝାର ଡେଗା ମାନେ ଉତ୍ପାତ ହଉଛନ୍। ତମର ଟଙ୍କାକେ ଘିଚି ଘିଚି ସବୁ ଖେଇବି ଆର୍ ଅର୍ଦା ଭଟରେ ବସାବି। ତାର ଝି ଭାଇନକେ ମାହାଲିଆ ପଡ଼ିଛେ।